መርሐባ ብኩም ወደለዚ በህሌኩም ቃድር ሰላመትና ትብጽሐኩም ሓይሳም ወሓይሳት መተቅብለትና ዮም 7 ጁላይ 2026 ሰዓት 8 ጋብላ ናይለ ሰዓት ኣኽባር ቀበት ዐድ ወኻርጅ ግነቀድምቱ ከማ ኣይዱ በረስ ኣኽባር ግል ኣስተብዴ። አደቀቦት ተጀሙዓት እት ሄራር በርናምጅ ዐማር ቅወት ትርድት ከምሰል ከልቅ ወዚር እዳራት አቃሊም ሰፊር ዐብደለ ሙሳ ሸርሐ። 50 ሰነት መትአሳስ መድረሰት ሰውረት ዲብ ከነዳ እብ ነያረት ገበይ ዘከራ። እት ሙዴርየት ስነይ እት ነብረ አዳም ወንዋይ ለረከዘት መሓደረት ተሀየበት። ዲብ አኽባር ካርጅ ምን እት ዐዲ አሜሪካ እት ናይጄርያ ፋሮት ለዐለት ዴሽ እግል ተአፍግሮ ከም አንበተት ሐበረት። ሩስያ እት ለትፈናተ ድዋራት ዩክሬን ህጁም ከም አጅሬት አትአመረት። ከነዳ ወጀርመን እት ሽቅየት ሰማሪናት ለረከዘ ናይ ሐድ 30 ቢልዮን ዶላር እትፋቅ ከም ፈረመያ ሸርሐ። አርእስ አኽባር ታብዕ ጸናሕኩም። ዲብ ተፋሲል አኽባር ግነትዐዴ። አደቅቦት ተጀሙዓት እብ ዓመት ናይ ሸባብ ህዬ አግዳ እት ሄራር በርናምጅ ዐማር ቅወት ትርድት ከምሰል ከልቅ ወዚር እዳራት አቃሊም ሰፊር ዐብደለ ሙሳ እት ባጽዕ እተ ወደዩ እጅትማዕ ሸርሐ። እት ዮም 4 ወ5 ጁላይ እተ ገብአ ጌማም ሰር ሰነት አቅሊም ቅብለት በሐር ቀያሕ ለሐድረ ወዚር ዐብደላ፣ እብ ሰዋልፍ ጀብሀት ሸዕብየት ወሙጅተምዖም ለትረበው ሸባብ ባቅዓም እግል ለሀሉ ጅሁድ ሕበር ለለትሐዝዩ ወጠንያይ ዳይ ከምቱ እት ሸርሕ እብ ፍዕል ትትረአ ለህሌት ፍገሪት ሰእየት ለተህይብ ሰበት ተ፣ ዝያድ እግል ልትከደም እለ ክምሰል ወጅብ ሐበረ። እተ እጅትማዕ እተ ሐልፋ ስስ ወርሕ እት መጃል ሐርስ፣ ማይ፣ ከደማት እጅትማዕየት ከምሰልሁመ እብ አፍርዓት ውዛራት፣ መሓብር ወብዕድ ናይ ለሰርገለ ወራታት ምስል ለብእቱ ጀዋንብ ፈዳብ ወሐዋን ለሸርሕ ተቅሪር ቀርበ ወተሀደገ ዲቡ። ሙሽተሪከት እብ ተረቶም እት ገሌ ድዋራት ለሀላ መጋድዕ ማይ ሲቶ መትሐሳር እግል ልትሀየቡ፣ ሰሬት ዕጨይ እግል ልትከራዕ፣ በደለ ጣቀት እግል ትዳሌ ልትበነ ለህለ መዳርስ ወራት ብናሁ እግል ልሻፈክ ከምሰልሁመ ለአበረ መአሰሳት ዓፍየት ወተዕሊም ለሰነ እቡ አግቡይ እግል ልትከለቅ ወብዕድ አራእ ወፊናታት ቀደመው። መመቅረሓይ ሽቁል እዳረት አቅሊም ቅብለት በሐር ቀያሕ አሰይድ ክብሮም ዐንደሚካኤል እት ካቲመት ተቀደመየ ከሊመት፣ አስክ እለ ለሰርገለ ወራታት አሆታይ ከምቱ እት ሸርሕ፣ ጀዋንብ ፈዳብ እንደ ተሐፈዘ ለሳድፍ መታክል አው ለሳደፈ መታክል እግል ልሰያሕ ምን ጽባብሑ ምስዳር እግል ትትነሰእ ምህም ከምቱ ወድሐ። 50 ሰነት መትአሳስ መድረሰት ሰውረት ዲብ ከነዳ እብ ነያረት ገበይ ዘከረት። ተፋሲል እለ ከበር ምን መሐመድ እድሪስ መሐመድ እግል ልትቀደም ቱ። ኢዮቤል ዘህቢ ዝክረት 50 ሰነት መትአሳስ መድረሰት ሰውረት፣ ዝክረት ዛይደት እግል ፊራሮ ሐዲስ ዐማር ወጠን እበ ትብል ስቅራት፣ ዲብ ዮም 3 ወ4 ጁላይ ዲብ ቶሮንቶ ከነዳ ትዘከረት። ዓም ቆንስል ደውለት ኤሪትርያ ዲብ ከነዳ አሰይድ አዩብ ዐብደልዐሊም ዲበ ቀደመያ ከሊማት፣ መድረሰት ሰውረት አካዳምያይ ሌጣ እንዴ ኢገብእ፣ ፈዛዐት ወጠንየት ወፍርስናት፣ ፍቲ ወጠን ወሸዐብ ክምሰልሁመ፣ መስኡልያይ ጠባይዕ ለልትረቤ ወልትጠወር እታ፣ ዐግሎ መትወራራስ አግማም ክምሰል ዐለት እንዴ አሸራ፣ ዲብ እዲና እብ ግዲዳ ለህለው እብለ መድረሰት እላ ለሐልፈው አሰናይኩም ቤላ። ለበርናምጅ አብርሆት ሸሜዕ እግል ኩሎም ጀላብ ሸዐብ ወወጠን እግል ለትቤዘው ሹሀዳ፣ እግል ሄራር ታሪክ መድረሰት ሰውረት ለሸርሕ ዕፌ ስወር ወተውዴሕ፣ ክምሰልሁመ ዕፌ ዓዳት ለሸምል ዐላ። ገዲም እስታዝ መድረሰት ሰውረት ካትብ ወባሕስ ታሪክ አሰይድ አለምሰገድ ተስፋይ ህዬ፣ እግል ሄራር ወመራሕል መድረሰት ሰውረት ለከስስ ሸሬሕ ምን መዲነት አስመራ እማንዛ ቀደማ። ርኢስ መዳልያይት ልጅነት መድረሰት ሰውረት ዲብ ከነዳ አሰይድ ወልዱ ፍትዊ፣ እግል ዶር ወመትነዛም ሸዐብ መዲነት ቶሮንቶ ክምሰልሁመ፣ ለእሕትፋል ግነ ወሮት ምን ክለን ውላያት ከነዳ ወአሜሪካ እግል ለመጽአው ወለእሕትፋል እግል ልሰርገል ለትጻገመው ሐመዳ። እግል ደረሰ መድረሰት ሰውረት እንደ ወከለት ከሊመት ለቀደመት አሰይዳ አዜብ ሰለሙን እብ ጀህታ፣ እግል ታሪክ መድረሰት ሰውረት ወጀብሀት ሸዕብየት ተዕሊም ለዐለት እግላ ዋድሐት ሩእየት ለከስስ ሸሬሕ ቀደመት። ዲበ መናሰበት ፍርቀት ዓዳት ቃሒት ዕምቦባ መዲነት ኪችነር፣ እብ ትምሳል ፍርቀት ዓዳት መድረሰት ሰውረት ለዐለት፣ ሕላይ ወአናሺድ ሰውሪት ቀድም ዲብ ህሌት፣ ወካይል ጃልያት መሕበር ወጠን አዋልድ አንሳት ኤሪትርያ ወጀብሀት ሸዕብየት እግል ዲሞቅራጥየት ወዐዳለት ህዬ ልእኮታት አሰናይ ሓለፈው። ሐምደካ መሐመድ እድሪስ መሐመድ። ዲብ ብዕድ ከበር ምን ተዐደት ሙዴርየት ስኔ ወጀዶት መንገፎሁ ወነዳፈቱ ለተሐፈዘት ነብረ አዳም ወንዋይ እግል ትትአከድ ለአመመት መሓደረት እግል ሐረስቶት ለለሸቁ መአሰሳት ሂበት ከደማት ሐምለ ወፈዋኪህ ለወዝዖ እግሎም ተህየበት። ምኤምረት እተ እግሎ ሀበው ሸርሕ እብ ነዳፈት ለኢትጸበጠት ነብረ እት አዳም ወንዋይ መሻክል ዓፍየት ከምሰል ሰብብ እት ሸርሖ ፈሀም ወፈዛዐት ሙጅተማዕ እንደ ትወቀለት እብ መሰባል እግል ልትከደም አትፋቀደው። ሐረስቶት ወነብረ ለሸቁ እተ እግሉ ሰርግሎ ወራታት ድጉጋም እግል ልግቦ እት ለአትፋቅድ ድድ ባልዒን አድውየት እምበል አምር ምኤምረት እግል ኢልትነፍዖ ብትፋነው። መመቅረሓ ሽቁል ምዴርየት ስነይ አሰይድ ተስፋዝጊ ዑቅባዝጊ እብ ተረቱ ሕማማት ለሰብብ ነብረ እት ዓፍየት አዳም፣ እቅትሳድ ወዓይለትመ ከምሰልሁመ ሙጅተማዕ ተአሲር ዐቢ ሰበት ወዴ ለተህየበቶም መሓደረት እት ፈዕል እግል አውዑለት ላካ። ሙሽተሪከት እብ ተረቶም ለመሓደረት እት ወራታቶም ሴዴት ከምተ ትሸርሖ መታብዐት እት ትገብእ ደማን ለበ እተይ እግል ልትወጀድ ከምሰል ልጃህዶ አከደው። እት ምዴርየት ዐረዘ መትመዳድ መዳርስ እንደ ትወስዐ ምስል በርናምጅ ደሪስ ወአድረሶት ለናስብ ቴለል እግል ክልቀት ወፍገሪት ደረሰ እግል ትስነ ልሸቀ ከምሰል ህላ መክተብ ተዕሊም ናይለ ምዴርየት ሸርሐ። እት ዮም 3 ጁላይ እተ ገብአ እጅትማዕ እብ ደረጀት መዳርስ ለሰርገለ ወራታት ፍገሪት ወጠንያይ እምትሓን ሳምናይ ፈስል ከምስልሁመ ወራታት ዓዳት ወርያደት ጌመመ። መስኡል ተዕሊም እተ ሙዴርየት ኡስታዝ ተስፈህይወት ወልደገርጊሽ እተ እግሉ ቀደመ ተቅሪር፣ መትመዳድ መአሰሳት ተዕሊም ምን ወስዓ እተ ሐልፈያ ሰለስ ሰነት ዕልብ ናይለ ከደማት ተዕሊም ለረክበው ደረሳ እብ 10 ምእታይት ከምሰል ዜዳ እት ሸርሕ፣ እት ሰነት ድራሰት 2025 2026 እብ ጌማም እት ኩሉ ደረጀት ተዕሊም 86 ምእታይት ከምሰል ነጅሐው ሸርሐ። ሙሽተሪከት እብ ተረቶም ጭብ አፍሱል ለቡ መዳርስ ደርሀላሴ፣ ዖበል ወማይ ድመ መትሐሳር እግል ልግበእ እግሉ፣ ከምሰልሁመ መሻቀዪ ለአበረ አክትበት ወክናብ ሕሉል እግል ልትባሰር እሉ አትፋቀደው። መስኡል ፈርዕ ተዕሊም አቅሊም ግብለት ኡስታዝ ህብተዝጊ ኪዳኔ እብ ተረቱ፣ ሙሽተሪከት ሙጅተማዕ አው መሻረከት ሙጅተማዕ በርናምጅ ደሪስ ወአድረሶት እንደ ሐመዳ እተ ገብእ ጅሁድ ዶር መዳርስ እብ ፍንቱይ ሙደርሲን ህዬ እግል ልዚድ ፋና። እት ደንጎበ ሙዲር ሙዴርየት ዐረዘ ሰይድ ርእሶም ክፍለማርያም፣ ደረሰ ከደማት ባቅዕ ለረክቦ እበ አርደት እግል ትክልቀት ወመጋድዕ መዳርስ እግል ልርሄ እብ ደረጀት እዳረት ለለትሐዜ ሰዳይት ከምሰል ገብእ አከደ። እት ሙዴርየት ዐረዘ ምን ረውደት እስክ ካልአይት ደረጀት ለልትመደዳ 113 መአሰሳት ተዕሊም ህለያ። እት አቅሊም ዐንሰባ እዘይድ መጽእ ለህሌት ብቆት ትራፊክ እግል ትትከራዕ እት ወቀሎት ወፈዛዐት ሙጅተማዕ እብ ዓመት ሰብ መካይን ህዬ እብ ፍንቱይ ጅሁድ ትሩድ ከምሰል ለአትሐዘ ትሸርሐ። መስኡል ፖሊስ ትራፊክ አቅሊም ዐንሰበ ሜጀር ንርአዮ ጸጋይ እግል ኤሪና ለሀበያ ሐብሬ፣ እተ ሐልፋ ስስ ወርሕ 168 ብቆት ከምሰል ጀሬት፣ ሰቡዕ ነፈር መይቶ እት ህለው፣ ዝያድ 130 መደረት ሐክር ከምሰል ሳደፈዮም ወሙምተለካት ህዬ 2.1 ሚልዮን ናቅፈ ከሳር ከምሰል ጀረ ሐበራ። እለ ብቆት እላ ምስላ ደዓም እተ ሕድ ለሸብህ ወራሐት ትትረድ ህሌት፣ እብ ዓመት 9.5 ምእታይት ከምሰል ዜደት እሸርሕ፣ እላ ለትዳህረት ደረጀት እግል ትትከሬ እተ ገብእ ጅሁድ ፈሀም ሙጅተማዕ እግል ልዚድ ምህም ከምሰልቱ አፍሀማ። አግደ አስባብለ ብቆት ትራፊክ ምን ቅያስ ወለዐል ሰዓይ ከጥ ከኢጽብጠት አውለውየት ኢሂበት፣ ዓፍየተ ለኢደለ መካይን ሰወጎት፣ ቀዋኒን ትራፊክ እብ ዋጅብ ኢመተብዖት ወብዕድ ከምሰልቱ ወደሐ። እምበል እሊ፣ ዐጀላት እብ ዓመት ሰለስ ዕቅበን ህዬ እብ ፍንቱይ እብ ትሉሉይ አስባብ ብቆት ገብአ ከምሰል ህለየ እት ለሐብር፣ እሊ ሕሉል እግል ልትባሰር እሉ ዕልበን ሕዱድ እግል ልግበእ ህዬ ስታት ከምሰል ህለ አፍሀማ። ሜጀር ንርአዮ፣ እት ደንጎበ ራቀቦት ብቆት ትራፊክ እግል ፖሊስ ትራፊክ ሌጠ ለትተረክ ከም ኢኮን እት ለሐብር፣ መዓወነት ናይ ክሎም አጅህዘት እግል ልዚድ ከምሰል ወጅብ ህዬ ሐበራ። አስክ ለታብዑ ለጸናሕኩም አኽባር ቅበት ዐድ ሐቆለ መትዐደይት እብ አኽባር ካርጅ እግል አቅብለኩም። መርሐባ ብኩም እብ ድግማን ዲብ አኽባር ካርጅ ምነት ዐዴ። አሜሪካ እት ናይጄርያ ፋረቱ ለዐለት ዴሽ እግል ተአፍግሮ ከም አንበተት ሐበረት። ለዴሽ ምህማቱ ከምሰል አግዳ ለሸርሐት አሜሪካ ምነ ሐልፈ አምዔላት ቅሩብ እግል ተአፍግሮ እንብተት ከምሰል ህሌት ልትሐበር። አሜሪካ ለፊራሮ ስርጉል ከምሰል ዐለ ምንመ ሸርሐት ለዴሽ እት ንዳል ድድ እርሃብ ለአምጸዩ ተቅይር ከምሰል ኢህላቱ መተቅብለት ናይለ ድዋር ሸርሖ። አሜሪካ ድድ እርሃብ ምስል ዴሽ ናይጄርያ ከምሰል ለተዓወኖ ለሸርሐቶም ክለ ምእት ዐስከሪ ምን መአንበት 2026 ከምሰል ነድአት ህዬ ለልዘከር ቱ። እት ናይጄርያ ክሉቅ ለሀለ መሻክል እት መስኩበት እብ መዓወነት ድወል መንጠቀት እንዴ ኢኮን፣ እብ ዴሽ ካርጅ ሕሉል እግል ልትረከብ ከምሰል ኢቀድር መሐልሊን እንዴ ለሐብሮ ጻንሓም ቶም። ናይጄርያ ለዛህረት እግል ትትከረዕ እተ ሐልፈየ አምዔላት ቅሩብ ምስል ኔጀር ወባኒን እትፋቅ ከምሰል ፈረመየ ህዬ ለልትአመር ቱ። ለፋይሐ ቅብለታይ ክፈል ናይጄርያ እት ሐንቲ እርሃብይን ሰበት ህለ ለጋሪት እብ ቀሊሉ ሕሉል እግል ትርከብ ከም ኢትቀድር ልትሸራሕ። ሩስያ እት ዮም 6 ጁላይ እት ለትፈናተ ድዋራት ዩክሬን ህጁም ከምሰል አጅሬት ሸርሐ። እታ እት መዲነት ኬቭ ወድዋራታ ናይ ሰዋሪክ ወጣኢራት ሙሰየራ ለገብአ ህጁም እት ብንየት ተሕትየት ዐስከርየት ከምሰልሁመ መአሰሳት ፕትሮል ደማር ዐቢ ከም ጀረ ለሸርሐት ውዛረት ድፋዕ ሩስያ ዝያድ 200 አህዳፍ ከምሰል ሀጅመት ህዬ ሐበረት። እሊ ክነ ዲብ እላ እበ ህጁም ምን ልውሕድ 25 ነፈር ከምሰል ቀተሎ ለሐበረው ተቃሪር ዝያድ እደ ለገብአት እቶም 60 ከምሰል ተሓከረው ህዬ አትአመረው። ለምስዳር ረድ ፍዕል ናይለ ዩክሬን እት ዐደት ወድዩ ለህሌት ህጁማት ትሉሉይ ከምቱ ውዛረት ድፋዕ ሩስያ ሻርሐት ህሌት። ዩክሬን እት ዮም 5 ጁላይ እት መአሰሳት አጭረዮት ፕትሮል ሩስያ ደማር ዐቢ ከምሰል አጅሬት ለሸርሐት ህጁማት ሰዋሪክ ወጣኢራት ሙሰይረ ከምሰል ወዴት ዔማት አክባር ከምሰል ሐበረየ ህዬ ለልትአመር ቱ። ሩስያ እት ዮም 3 ጁላይ 2026 እት ረአስ ዩክሬን ምን ለአጅሬቱ ሕድ ለሸቢህ ምስዳር ዐስከርየት ለዐበ ከሳር ለአጅረ ህጁም ከምሰል ወዴት ህዬ ለልዘከር ቱ። መትባዳል ህጁማት ሩስያ ወዩክሬን እት ሰነት 2026 እብ ነውዕየቱ ወብዝሒሁ ዝያድ ከምሰል ትመክርሀ ተቃሪር ለሐብሮ። ናይ ደንጎበ ኸበር። ከነዳ ወጀርመን እት ሽቅየት ሰብማሪናት ለረከዘ ናይ ሐድ 30 ቢልዮን ዶላር እትፋቅ ከምሰል ፈረመያ ሸርሐያ። ለእትፋቅ ጀርመን እግል ከነዳ 12 ዘመናይ ሰብማሪናት እግል ትሽቀ እላ ለለቀድር እት ገብእ ፈዓልየቱ እተ መጽእ ወቅት ቅሩብ ከምሰል ተአነብቱ አትአመረያ። ከነዳ እግል ሰብማሪናት 2032 እስክ 2036 እግል ትሰልመን ከምሰል ቀድር ወግም ህላ። ለባክራት እት ተጠውር መቅደረት ዐስከርየት ከነዳ አግደ ህዬ እት ዐቦት መቅደረት ቅወት በሐር ናይለ ዐድ ሆታይ ከምሰል በን ህዬ ልትሸረሕ ህላ። ከነዳ እግለ ባክራት እግል ትሰልመን አው እግል ትምለከን ምስል ግብለት ኮርያ ህድግ ወደ ሐቆላ ጸንሐቱ፣ እግል ለእትፋቅ ምስል ጀርመን ከምሰል ፈረመት ለልትሸረሕ ህላ። ከነዳ ሰነት 2026 መቅደረት ዐስከርያታ እግል ተአደቅብ ናይ ሐድ 50 ቢልዮን ዶላር ሚዛንየት እፍግረት ከምሰል ህሌት ቱ ልትሐበር። አክባር እግል ነአትምም፣ አርእስ አክባር እንዴ ደገምነ እግል ንሳረሕ ምንኩም። አደቀቦት ተጀሙዓት እት ሄራር በርናምጅ ዐማር ወቅወት ትርደት ከም ከልቅ ወዚር እዳራት አቃሊም ሰፊር ዐብደለ ሙሳ ሸርሐ። 50 ሰነት መትአሳስ መድረሰት ሰውረት ዲብ ከነዳ እብ ነያረት ገበይ ዘከራ። እት ሙዴርየት ስነይ እት ነብረ አዳም ወንዋይ ለረከዘት መሓደረት ተህየበት። አሜሪካ እት ናይጄርያ ፋረቱ ለዐለት ዴሽ እግል ተአፍግሩ ከም አንበተት ሐበረት። ሩስያ እት ለትፈናተ ድዋራት ዩክሬን ህጁም ከም አጅሬት አትአመረት። ከነዳ ወጀርመን እት ሽቅየት ሰብማሪናት ለረከዘ ናይ ሐድ 30 ቢልዮን ዶላር እትፋቅ ከም ፈረመያ ሸርሐ። እግል ዮም ምሴት ዱሉይ ለዐለ አክባር ቀበት ዐድ ወካርጅ ዲብ እለ ነአተምም። እብ ጀቸ ግሳረሕ ምንኩም ትምስል ለተሌ በርናምጅና ምሴት ኬር ወበርከት።